ແຕ່ກ່ອນນີ້ ເພາະວ່າເສັ້ນເລືອດຕີບໃນສະໝອງຄັບ ແລ້ວກ້າມເນື້ອອ່ອນແຮງຄັບ ເປັນຄັ້ງແລກນະ ເປັນສອງຄັ້ງນະຄັບ ເປັນສອງຄັ້ງ ຄັ້ງທີສອງເນີ້ຍ ມາເປັນຊ່ວງໂຄວິດນະຄັບເນີ້ຍ ເປັນຊ່ວງໂຄວິດ ແລ້ວກະລົ້ມ ກ້າມເນື້ອອ່ອນແຮງຂ້າງຊ້າຍ ບາດນີ້ຂ້າງຂວາ ບາດນີ້ເສັ້ນເລືອດໃຫຍ່ຕີບໃນສະໝອງ ບາດນີ້ມາເປັນເລີຍຕິດປ່ວຍຕິດຕຽງ ກ້າມເນື້ອອ່ອນແຮງໄປບໍ່ໄດ້ນະຄັບ ວ່າຈະບໍ່ເຊົາພຸ້ນນະ ເທື່ອຊິນອນລົງໄດ້ກໍໂຈມລຸກ ລົງນອນນະຄັບ ໂຈມຂາຂຶ້ນຕຽງເອົານະ ລູກເຕົ້າກໍລຳບາກຫຼາຍ ບາດນີ້ພໍ່ຄິດວ່າຊິວ່າໄດ້ ເຖິງວ່າຢູ່ປານນີ້ພຸ້ນເດ້ລະ ໄປຫາໝໍໂຮງບານເນາະ ໝໍໂຮງບານຄືວ່າອັນຈັ່ງຊີ້ ເອົາ ພໍ່ໃຫຍ່ວ່າຊັ້ນ ພໍ່ໃຫຍ່ຄືຍັງຢູ່ໄດ້ດົນແທ້ວ່າຊັ້ນ ໝູ່ເຂົາເປັນຄືພໍ່ໃຫຍ່ຄືຈະຕາຍເບິດແລ້ວວ່າຊັ້ນ ໝໍກັບໂຮງບານວ່ານະ ເອົາ ບາດນີ້ວ່າພໍ່ໃຫຍ່ກິນຢາຈັ່ງໃດວ່າຊັ້ນ ເອົາມາຈັດມາໃຫ້ອັນລູກເບິ່ງແດ່ວ່າຊັ້ນ ເພສັດວ່ານະ ບາດນີ້ຜົມກໍເລີຍວ່າ ພໍ່ນີ້ກໍກິນແຕ່ຢາໂຮງບານນີ້ແລ້ວວ່າຊັ້ນ ເລີຍມາຫາຄຸນນາຍແມ່ບາດນີ້ ເອົາ ມື້ນັ້ນບາດນີ້ຄຸນນາຍແມ່ບາດນີ້ ອສມ ໄປຮັບມາຊັ້ນນະ ພໍ່ກໍບໍ່ຮູ້ຈັກວ່າຄຸນນາຍແມ່ເພິ່ນຮັກສາຫຍັງນະ ໄປຮັກສາມາບາດນີ້ ຄ່ອຍຍ່າງມານະ ຄືຄ່ອຍເທົ່ານັ້ນເທົ່າມາແຫຼະ ຄ່ອຍເດີນມານະ ຊ້າໆຫັ້ນລະມານະ ຊື່ວ່າໄຄນະ ມາຫາຄຸນນາຍແມ່ນີ້ ຍ່າງໄດ້ດີໄປມາໄດ້ຢູ່ ຍ່າງໄດ້ໄປຮອດ 200 ເມັດພຸ້ນລະ 300 ເມັດພຸ້ນລະ ດຽວນີ້ນະ ຍ່າງເກ່ຍໄກ່ເກ່ຍກາຫຍັງຢູ່ບ້ານນີ້ແມ່ນເຮັດໄດ້ເບິດນະ ຢູ່ຫັ້ນນະ ບໍ່ເປັນພາລະໃຫ້ລູກຫັ້ນນະ ດຽວນີ້ນະ ລູກໄດ້ໃຊ້ພ້ອມຫັ້ນນະ ບໍ່ແມ່ນວ່າເປັນພາລະເຂົາ ເຂົາໃຊ້ເຮົາພ້ອມນະ ດຽວນີ້